ຂັບລົດຂຶ້ນພູອີກແລ້ວ. ຖ້າບໍ່ໄດ້ມາຫຼິ້ນແຖວນີ້ກໍບໍ່ຮູ້ເລີຍວ່າ ອຳເພີນາແກມັນຊິມີວັດຢູ່ເທິງພູເຂົາທີ່ສວຍງາມແບບນີ້. ຂຶ້ນມາເບິ່ງແລ້ວມີລານຫີນບັກກວ້າງ, ມີພະທາດວັນເກີດຄົບທຸກມື້, ພະທາດແຕ່ລະໝ່ອງກໍຢູ່ຕາມຈຸດຕ່າງໆ, ອາລົມແບບຍ່າງເບິ່ງສຶກສາເສັ້ນທາງທຳມະຊາດ, ມີຮູບປັ້ນພະອາຈານຢູ່ໃຕ້ສາລາອົງພະໃຫຍ່. ຫຼັງຈາກທີ່ເດີນທາງອອກຈາກວັດທຳບັນວົນ ຮອດແຍກຂ້າງໜ້າໃຫ້ເຮົາລ້ຽວຊ້າຍ ແລ້ວກໍຂີ່ຕົງຂຶ້ນໄປເລື້ອຍໆ, ໄລຍະທາງປະມານ 1.6 ກິໂລ. ຕອນນີ້ກໍຂີ່ຂຶ້ນພູຄັບ ຂີ່ໄຕ່ເຂົາຂຶ້ນໄປເລື້ອຍໆ ຮະ ໃສ່ເກຍຕ່ຳຂຶ້ນນະ. ລົດເກຍເນຍຕ້ອງໃຊ້ປະສົບການຄັບ. ອັນນີ້ກໍເປັນຄົນມາຫາເຫັດຫຼືເປົ່າ? ໜ້າຈະແມ່ນຮະ ຂີ່ມໍໄຊມາ. ໂອ້ຍ ເຂົາເຈົ້າມາທ່ຽວຊົມວິວໂຕນັ້ນ ເຂົາເຈົ້າມາຊົມວິວເຮີ້ຍ. ໂອ້ຍ ບໍ່ໄດ້ມາຫາເຫັດລະ ເຫັນວ່າກໍໄດ້. ຂີ່ໄຕ່ຂຶ້ນມາເລື້ອຍໆນະ. ເສັ້ນທາງແຫ່ງນີ້ເຮົາຂີ່ຂຶ້ນມາເທື່ອແລກ ບໍ່ຕ້ອງຢ້ານຫຼົງຄັບ. ເບິ່ງໄປຕາມເສົາໄຟເອົາ ມັນມີຫຼັກເສົາໄຟໄປຢູ່ ເສົາໄຟໄປໃສກໍແວະໄປໝ່ອງນັ້ນລະ. ແຕ່ວ່າມັນມີໂຂດຫີນຢູ່ລະຫວ່າງທາງຫຼາຍໝ່ອງຢູ່ເດ້ ເຫັນວ່າກໍໄດ້. ຜົມເຊື່ອວ່າຫຼາຍຄົນເນຍບໍ່ເຄີຍຮູ້ເລີຍວ່າພື້ນທີ່ແຫ່ງນີ້ເນຍ ມັນຊິມີສະຖານທີ່ສວຍງາມແບບນີ້ນະ. ອັນນີ້ກໍຜົມເພິ່ງຈະຂຶ້ນມາເທື່ອແລກ ກໍຢາກໃຫ້ FC ເນຍໄດ້ເບິ່ງວ່າອຳເພີນາແກ ນະຄອນພະນົມຂອງເຮົາເນຍ ມີວັດທີ່ສວຍງາມນະຄັບ ມີພູເຂົາທີ່ສວຍງາມແບບນີ້ນະ. ປາດ ວ່າແມ່ນຂຶ້ນພູທະເບີກພຸ້ນລະໄປຕອນນີ້ນະ ຂີ່ໄຕ່ເຂົາຂຶ້ນໄປເລື້ອຍໆເນາະ. ລະຫວ່າງທາງກໍຈະມີສາລາວັດນ້ອຍຄັບ ກໍມີວັດຢູ່ຝັ່ງຂວາມື ກໍເປັນສາລາວັດນະຄັບ ເຫັນພະຢູ່. ທີນີ້ເຮົາກໍຂີ່ໄຕ່ຂຶ້ນມາພີ້ບາດນີ້ ຖະໜົນຄ່ອນຂ້າງທີ່ຈະແຄບ ໂປດລະມັດລະວັງໃນການຂັບຂີ່ ແລະກໍລະວັງຖະໜົນລື່ນເປັນບາງຈຸດ ໂດຍສະເພາະຈຸດນີ້ມັນມີນ້ຳຜ່ານ ເຮົາກໍຕ້ອງລະວັງນຳນະ. ເສັ້ນທາງຖະໜົນແຄບ. ໂອ້ ຂຶ້ນມາພີ້ ມັນຊິບໍ່ເຫັນວິວບໍ່ນີ້ເຮີ? ວິວຄືຊິສວຍເນາະ. ປາດ ຜົມວ່າມັນຕ້ອງສວຍງາມບັກຄັກເລີຍລະນີ້. ນີ້ເດ້ ຂຶ້ນມາຮອດວັດແລ້ວວະ ມີທາງຂຶ້ນໄປເບິ່ງໜ້າຜາບໍ່ນີ້? ງາມຢູ່ເຮີ້ຍ. ໂອ້ ສຸດຍອດອີ່ຫຼີວະ ງາມອີ່ຫຼີວະ. ປາດ ເບິ່ງແດ່ ວັດສູງຄັກ. ຜູ້ໃດບໍ່ເຄີຍມາ ໂອ້ ມີໝ່ອງທ່ອງທ່ຽວ ຍ່າງໄປທ່ຽວກໍໄດ້ໂຕນີ້. ມາດຕະຖານ. ອັນນີ້ສາລາເຂົາເຈົ້າກໍສ້າງຍັງບໍ່ແລ້ວນະຄັບ. ທີແລກເຮົາກໍວ່າຊິຍ່າງຂຶ້ນໄປບັນໄດ ແຕ່ວ່າແມ່ບ້ານນະຄັບ ຍ່າງຍາກຂາ ຂີ່ລົດຂຶ້ນໄປເອົາບາດນີ້. ມີທາງຂີ່ຂຶ້ນໄປໄດ້ຢູ່ນະ ເສັ້ນທາງກໍແຄບນິດໜຶ່ງນະ ແຕ່ເຮົາກໍຕ້ອງລະວັງ ໃສ່ເກຍຕ່ຳຂຶ້ນ ຂີ່ຂຶ້ນມາເລື້ອຍໆ. ຝັ່ງຂວາມືກໍເປັນກຸຕິວັດ ເຂົາເຈົ້າສ້າງໄດ້ຈັ່ງໃດວະ ຢູ່ເທິງເຂົາຄັກໆເດ້ນີ້. ໂອ້ ເກັ່ງອີ່ຫຼີເນາະ ຄົນເຮົານີ້ເນາະ. ມາຮອດນີ້ແລ້ວກໍມີໝ່ອງຈອດບໍ່ບາດນີ້? ໂອ້ ທາງນີ້ມີເປັນແບບເປັນວັດ ມີໂຂດຫີນນະ ເຮົາຍ່າງຂຶ້ນໄປໄດ້ເລື້ອຍໆໂຕນີ້. ຈອດລົດຢູ່ທາງພີ້ຄັບ. ໂອ້ ຜົມກໍບໍ່ເຄີຍຮູ້ເດ້ນີ້ວ່າຊິມີວັດສວຍງາມຂະໜາດນີ້. ຢູ່ໝ່ອງນີ້ກໍຈະມີລານຈອດລົດເດີ. ນີ້ເດ້ ລານຈອດລົດນີ້ເດ້ ມີສາລານັ່ງພັກນຳ. ໂອ້ ຂຶ້ນມາໝ່ອງນີ້ເຫັນວິວເບິດເລີຍວະ. ຖ້າເຮົາຍ່າງຂຶ້ນມາກໍຈະເປັນໄອ້ໝ່ອງພະຍານາກນັ້ນນະ. ຍ່າງມາຮອດໝ່ອງນີ້ກໍຊິມີໝ່ອງຊົມວິວ. ນີ້ກໍເປັນດ່ານສາວຄອຍ ໝ່ອງຊົມວິວງາມອີ່ຫຼີ. ນີ້ກໍຊິເປັນໝາປ່າບໍ່ ຫຼືຈັ່ງໃດ? ວະ ປາດ ບໍ່ເຊື່ອວ່າມັນຊິງາມຂະໜາດນີ້. ຫຼຽວລົງໄປນີ້ເຫັນເບິດເລີຍ. ກໍຊິມີໝ່ອງຍ່າງລົງໄປເລື້ອຍໆນະ. ດຽວເຮົາຊິຍ່າງລົງມາທາງພີ້ນະ ເປັນແບບທຳມະຊາດອະ ມີນ້ຳໄຫຼພ້ອມ ເພາະວ່າຖ້າຝົນຕົກນີ້ນະ ຖືວ່າເປັນນ້ຳຕົກກໍວ່າໄດ້ນະ ເພາະວ່າລານຫີນໂຕນີ້ນີ້ລາດຊັນລົງໄປ. ຖ້າເຮົາຫຼຽວມາຢູ່ຂ້າງໃຕ້ນີ້ ໂອ້ ຖືເປັນນ້ຳຕົກເລີຍລະ ຜົມວ່ານີ້ ນ້ຳຕົກຄັກໆເລີຍລະນີ້. ມີພະພຸດທະຮູບຢູ່ຫັ້ນ ໂຂດຫີນແບບເປັນຍຸ່ມເປັນຈ່ອມຢູ່. ອັນນີ້ກໍຈະເປັນພຸດທະມົນທົນຈັງຫວັດນະຄອນພະນົມ ສະເຫຼີມພະກຽດພະບາດສົມເດັດພະເຈົ້າຢູ່ຫົວ ພູມິພົນອະດຸນຍະເດດມະຫາລາດ. ກໍມີທາງຂຶ້ນຢູ່ເດ້ນີ້ ທາງເທິງກໍຊິມີອົງພະທາດ. ໂອ້ ທາງຍ່າງຫຼາຍຢູ່ໂຕນີ້. ໄປ ດຽວຜົມຊິພາຍ່າງຂຶ້ນໄປເບິ່ງ. ຢູ່ຂ້າງໃຕ້ກໍຈະເປັນກຸຕິ ເປັນໝ່ອງເກັບຂອງ ແລ້ວກໍມີກຸຕິພະຢູ່ ມີພະພຸດທະຮູບນະຄັບ ຢູ່ຕາມຈຸດຕ່າງໆ. ອົງພະທາດປະຈຳວັນເກີດວັນອາທິດກໍຈະຢູ່ຕົງນີ້. ເຮົາຍ່າງຂຶ້ນມາແຕ່ພຸ້ນກໍໄດ້ນະ. ຝົນຕົກຄືຊິເປັນແບບນ້ຳຕົກໄຫຼລົງໄປເນາະ. ໄປໆໆ ດຽວຜົມຊິພາຍ່າງເລາະໄປ. ໂຂດຫີນຕົງນີ້ສວຍງາມອີ່ຫຼີ ງາມບັກຄັກເລີຍ. ບໍ່ຮູ້ວ່າຈະມີໂຂດຫີນທີ່ງາມຂະໜາດນີ້ເລີຍ. ຍ່າງມາທາງນີ້ ປາດ ວ່າແມ່ນແກຣນແຄນຍອນເອົາໂລດ ໂຂດຫີນນີ້. ໂອ້ ງາມໆໆໆ ໂອ້ ເປັນແອ່ງນ້ຳຕົກລົງມາເລີຍ. ອັນນີ້ເກີດຂຶ້ນຕາມທຳມະຊາດເດ້ນີ້ ແອ່ງນ້ຳຕົກຂຶ້ນມາແບບນີ້ເລີຍ. ນະຄອນພະນົມນີ້ຂຶ້ນຊື່ເລື່ອງພະທາດອີ່ຫຼີຄັບ. ອັນນີ້ກໍເປັນພະທາດປະຈຳວັນເກີດວັນອັງຄານ ຈະຢູ່ຕົງນີ້. ກໍມີທາງຍ່າງມາເລື້ອຍໆຄັບ ຍ່າງງ່າຍ ສາມາດຍ່າງວົນໄດ້. ເຮົາຍ່າງມາຕາມທາງໄດ້ ບໍ່ຕ້ອງຢ້ານຫຼົງ ມີທາງໃຫ້ຍ່າງໄປຢູ່. ຜູ້ໃດເກີດວັນຈັນກໍມາທຳບຸນຂໍພອນຢູ່ນີ້ໄດ້. ກໍຈະມີພະທາດຢູ່ນີ້ ພະທາດປະຈຳວັນເກີດວັນຈັນ. ພະທາດໂຕນີ້ກໍເປັນພະທາດເລນູນະ ປະຈຳວັນເກີດວັນຈັນ. ກໍຖືວ່າເປັນແບບເສັ້ນທາງສຶກສາທຳມະຊາດອີກແບບໜຶ່ງກໍວ່າໄດ້. ເຮົາຍ່າງມາກໍໄດ້ສຶກສາທຳມະຊາດໄປເລື້ອຍໆນະຄັບ. ເປັນເສັ້ນທາງທີ່ແບບສາມາດຍ່າງໄປໄດ້ຄົບທຸກພະທາດເລີຍ ສຳລັບພະທາດປະຈຳວັນເກີດຂອງແຕ່ລະຄົນນະ. ມີອັນນີ້ພ້ອມ ອັນນີ້ເຂົາເອີ້ນວ່າອີ່ຫຍັງເກາະ ຜົມຈຳຊື່ບໍ່ໄດ້. ສີຂຽວນີ້ແມ ແມມມອດບໍ ຜົມເວົ້າຖືກບໍ? ສວຍງາມອີ່ຫຼີ. ອັນນີ້ເປັນພະທາດປະຈຳວັນເກີດຂອງວັນພະລືຫັດສະບໍດີ ກໍຈະຢູ່ຕົງນີ້ນະ ກໍເປັນພະທາດປະສິດຄັບ ປະຈຳວັນເກີດວັນພະລືຫັດ ຈະອ້ອມຄົບທຸກພະທາດແລ້ວ. ອັນນີ້ເປັນພະທາດຂອງອະໄລຄັບ? ເປັນພະທາດວັນເກີດນະຄັບ ປະຈຳວັນພຸດເນີ້ຍ ຈະຢູ່ນີ້. ມາຮອດນີ້ ເປັນພະທາດປະຈຳວັນເກີດວັນສຸກ. ໂອ້ ວັນສຸກຈະຢູ່ນີ້ນະ. ອັນນີ້ພະທາດປະຈຳວັນເກີດຂອງວັນສຸກຄັບ ຈະຢູ່ນີ້. ໂອ້ ເຂົາເຈົ້າປ່ອຍນ້ຳມາທາງນີ້ ຕົວນີ້. ຈະພາເຂົ້າໄປຕົງໃຕ້ພະພຸດທະຮູບອົງໃຫຍ່ນະຄັບ ສາລາ. ມາເຮົາກໍຖອດເກີບເຂົ້າມານີ້. ອັນນີ້ກໍຈະເປັນໝ່ອງທຳບຸນ ຍ່າງເຂົ້າມາ ເຢັນບັກຄັກເລີຍລະ. ໂອ້ ຈະເປັນແນວນີ້ເນາະ ອັນນີ້ເນາະ ອົງສາລາ. ອັນນີ້ກໍຈະເປັນຮູບປັ້ນນະຄັບ ຂອງພະອາຈານຕ່າງໆຄັບ. ນີ້ກໍເປັນຫຼວງປູ່ໝັ້ນ ຕົວ ຫຼາຍອາຈານຢູ່ຄັບຜົມ. ສາທຸ ລູກຫຼານມາຂໍພອນ ຂໍໃຫ້ລູກຫຼານມີຄວາມສຸກຄວາມຈະເລີນ ສຸຂະພາບແຂງແຮງ. ຂໍໃຫ້ FC ທີ່ເບິ່ງຄລິບນີ້ມີສຸຂະພາບທີ່ແຂງແຮງ ແລ້ວກະມີອາຍຸຍືນຍາວ. ຂໍໃຫ້ຢ່າມີໂລກໄພໄຂ້ເຈັບ. ຂໍໃຫ້ການຄ້າຂາຍລ່ຳລວຍຂອງຜົມກັບ FC ທຸກຄົນທີ່ເຂົ້າມາເບິ່ງຄລິບນີ້ ຂໍໃຫ້ຄ້າຂາຍລ່ຳລວຍ ປາດຖະໜາສິ່ງໃດກໍຂໍໃຫ້ໄດ້ສົມດັ່ງປາດຖະໜາ. ສາທຸ.